ກາບສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ ມາພົບພໍ້ກັບຊ່ອງບ່າວຄຳລາວໃຕ້ເດີພໍ່ແມ່ພີ່ນ້ອງ. ກ່ອນອື່ນກໍຢ່າລືມຝາກກົດໄລ ກົດແຊ ກົດຕິດຕາມໃຫ້ແດ່ເດີ ເພື່ອມີກຳລັງໃຈເຮັດຄລິບຕໍ່ໄປເນາະພໍ່ແມ່ພີ່ນ້ອງ. ບ່າວຄຳກໍຫາກໍເລີ່ມສ້າງຊ່ອງໃໝ່ເນາະ ຜິດພາດປະການໃດກໍຂໍໂທດຂໍອະໄພເດີພໍ່ແມ່ພີ່ນ້ອງ. ມື້ນີ້ບ່າວຄຳຊິພາມາເບິ່ງຕຶກເນາະພີ່ນ້ອງເນາະ ຕຶກຢູ່ຝັ່ງໄທເນາະ. ປ້າ ພີ່ນ້ອງເອີຍ ໂຄດອະລັງການເລີຍເນາະພໍ່ແມ່ພີ່ນ້ອງ. ປະເທດໄທ ໂອ້ໂຫ ພີ່ນ້ອງເອີຍ ພັດທະນາແບບຫຼູຫຼາເລີຍເນາະພໍ່ແມ່ພີ່ນ້ອງເອີຍ. ຄືແບບລະດັບໂລກເລີຍເນາະພໍ່ແມ່ພີ່ນ້ອງເນາະ ສຳລັບບ່າວຄຳເນາະ ສຳລັບບ່າວຄຳຫົວກໍເຫັນເນາະພໍ່ແມ່ພີ່ນ້ອງ. ປ້າ ພີ່ນ້ອງເອີຍ ປະເທດໄທເພິ່ນສ້າງຕຶກເນາະ ຂະໜາດເຮືອນພວກເຮົາຊັ້ນໜຶ່ງນີ້ ສອງຊັ້ນນີ້ຍັງວ່າສູງວ່າຫຼູຫຼາແຫຼະເນາະ. ຄືບ່າວຄຳເຫັນອ້າຍຄົນລາວ ຫຼືວ່າອີສານນີ້ແຫຼະເນາະພໍ່ແມ່ພີ່ນ້ອງເນາະ ບ່າວຄຳເລື່ອນເຫັນຄລິບເພິ່ນເອົາມາລົງເນາະພໍ່ແມ່ພີ່ນ້ອງ. ປ້າ ບ່າວຄຳກະເຫັນຕຶກປະເທດໄທເນາະ ພີ່ນ້ອງເອີຍ ປານນັ້ນເລີຍບໍ່ພີ່ນ້ອງເອີຍ ປະເທດໄທເນາະ ຄວາມພັດທະນາເນາະ. ແມ່ນຄວາມຈິງບໍ່ພໍ່ແມ່ພີ່ນ້ອງເອີຍ? ຖ້າວ່າແມ່ນຄວາມຈິງກໍຄອມເມັນບ່າວຄຳແດ່ເດີ ຄືບ່າວຄຳບໍ່ເຄີຍເຫັນຈັກເທື່ອເລີຍເນາະ. ຂະໜາດເຮືອນບ້ານເຮົານີ້ພໍ່ແມ່ພີ່ນ້ອງ ສອງຊັ້ນສາມຊັ້ນນີ້ ບ່າວຄຳຍັງວ່າຫຼູຫຼາແຫຼະເນາະ ຍັງວ່າມະຫາສານແຫຼະເນາະ. ເພາະວ່າຄຳມາເລື່ອນເຫັນຄລິບອ້າຍເພິ່ນເອົາລົງເນາະ. ປ້າ ພີ່ນ້ອງເອີຍ ປະເທດໄທຕຶກ ຈັກຊິວ່າຈັກຊັ້ນເນາະ ລະດັບ 100 ຊັ້ນ ຫຼືວ່າ 40-50 ຊັ້ນລົງມານີ້ພີ່ນ້ອງເອີຍ. ປ້າ ຈັ່ງໃດເພິ່ນຈັ່ງສ້າງໄດ້ເນາະ ສູງບໍ່ສູງເວີຍພີ່ນ້ອງເອີຍ ອະລັງການແຮງເນາະ. ປະເທດໄທນີ້ງົບເພິ່ນເຫຼືອເຟືອເລີຍເນາະພໍ່ແມ່ພີ່ນ້ອງ ຄືງົບໃນບ້ານເພິ່ນໃນເມືອງເພິ່ນຫຼາຍເນາະພໍ່ແມ່ພີ່ນ້ອງເນາະ ເຮັດຫຍັງກໍເຮັດໄດ້ ສ້າງຫຍັງກໍສ້າງໄດ້ເນາະ. ໂອ້ ພໍ່ແມ່ພີ່ນ້ອງເອີຍ ໄປ ພໍ່ແມ່ພີ່ນ້ອງໄປຊົມຄລິບກັນເລີຍ ດຽວບ່າວຄຳຊິໃຫ້ຊົມຄລິບ ໄປເບິ່ງພ້ອມໆກັນເລີຍເນາະພໍ່ແມ່ພີ່ນ້ອງ. ສັບເດ້ຄັບ ສູງໃຫຍ່ມາກຄັບ. ອັນນີ້ກໍເປັນສະພານລອຍຄັບ ດ້ານຊ້າຍມືນີ້ເປັນແບັງກຸງສີຄັບ ເປັນແບັງກຸງສີ ສຳນັກງານເພີນຈິດຄັບ. ນີ້ເພິ່ນກໍເອາະສີເຫຼືອງໆເນາະ. ຫຼັງຈາກເຮົາຍ່າງມາຈາກ BTS ແລ້ວ ເຮົາກໍມາຕາມທາງເສີມນະຄັບ ກໍເຮີຍ່າງມາທາງແບັງກຸງສີເດີ. ລົງມາແລ້ວຄັບ. ລົງມາແລ້ວ ດ້ານຂວາມືກໍຈະເປັນແບັງກຸງສີເພີນຈິດຄັບ. ແລ້ວເຮົາກໍມາແລ້ວຕົງແຈນີ້ຄັບ. ອັນນີ້ເປັນແຈ ຫຼືວ່າມຸມຄັບພີ່ນ້ອງ. ບ້ານຜົມຮ້ອງວ່າແຈ ແຕ່ຖ້າພີ່ນ້ອງຊາວ ກທມ ກໍຮຽກວ່າມຸມຄັບ. ນີ້ຄັບ ອັນນີ້ເປັນທາງດ້ານໜ້າຄັບ. ໂອ້ໂຫ ສວຍງາມມາກຄັບ. ໝ່ອງນີ້ກໍໄຮ້ສາຍໄຟເນາະ ໄຮ້ສາຍສື່ສານຄັບ. ຕໍ່ໄປກຸງເທບກໍຈະໄຮ້ສາຍໄຟນະຄັບ ໄຮ້ສາຍສື່ສານ. ອັນນີ້ເປັນແບັງກຸງສີ ປາດ ສູງມາກຄັບ ລະຟ້າເລີຍຄັບ. ໂອ້ໂຫ ແຄ່ໝ່ອງນີ້ກໍງາມຄັບພີ່ນ້ອງ ສວຍງາມຄັບ. ດ້ານພຸ້ນເປັນທາງເສີມຄັບ ທາງເສີມໄປ BTS ເພີນຈິດຄັບ ເປັນທາງເຊື່ອມຄັບ ຫຼືວ່າສະກາຍວອກຄັບ. ຍ່າງຕໍ່ມາຄັບ. ປາດ ອອກແບບໄດ້ງົດງາມມາກຄັບ. ດ້ານພີ້ກໍເປັນຊົງກົມໆ ອັນນີ້ຄືອະໄລເນາະນີ້ຄັບ ເປັນເລກ 0 ຄັບ ຄ້າຍເລກ 0. ຖ້າພີ່ນ້ອງ FC ຊາວ ກທມ ເຂົ້າມາຮັບຊົມກໍບອກດ້ວຍນະຄັບ ວ່າອັນນີ້ຄືອະໄລຄັບ ເນື່ອງຈາກວ່າບ່າວນັດກໍໄມ່ຮູ້ນະຄັບ ແຕ່ຮູ້ແຕ່ວ່າສວຍງາມມາກຄັບ. ປາດ ພີ່ນ້ອງເບິ່ງນະຄັບ ໂອ້ໂຫ ສວຍງາມມາກຄັບ ຄ້າຍເລກ 0 ຄັບ. ກະມີຢູ່ສາມອັນຄັບ. ປາດ ຕຶກນີ້ເຫັນວ່າ ເປັນອາຄານເພື່ອເຊົ່າເນາະ ອາຄານເຊົ່າໃຫ້ເປີດສຳນັກງານນະຄັບ. ໂອ້ໂຫ ພີ່ນ້ອງ ຊັບອີ່ຫຼີອີ່ຫຼໍຄັບ. ດ້ານພຸ້ນກໍຕຶກສູງ ປາດ ພີ່ນ້ອງເອີຍ ມຸມນີ້ສວຍງາມມາກຄັບ ນີ້ຄັບ ມຸມເລກ 0 ນີ້ຄັບ. ອັນນີ້ກໍເປັນທາງຂຶ້ນຄັບ. ອັນນີ້ກໍເປັນຄ້າຍນ້ຳຕົກເນາະ ນີ້ຄັບ. ໄຫຼມາພີ້ຄັບພີ່ນ້ອງ ໄຫຼລົງພຸ້ນຄັບ ນີ້ຄັບ ໄຫຼລົງມານີ້. ໂອ້ໂຫ ສຸດຈະບັນຍາຍອີກແລ້ວຄັບ. ໂອ້ໂຫ ພີ່ນ້ອງເອີຍ ສວຍງາມມາກຄັບ. ອັນນີ້ກໍເປັນທາງຍ່າງຂຶ້ນຄັບ. ດ້ານນີ້ຄືອະໄລເນາະ? ອໍ ດ້ານນີ້ໜ້າຈະເປັນທາງອອກຄັບພີ່ນ້ອງ ເປັນທາງອອກຄັບ. ປາດ ວັນຊິຕີ້ເຊັນເຕີຄັບ. ປາດ ພໍ່ແມ່ພີ່ນ້ອງເອີຍ ຖ້າບໍ່ເຫັນກັບຕາຄົງຊິບໍ່ເຊື່ອເນາະ. ປະເທດໄທເພິ່ນເຮັດອະລັງການງານສ້າງແຮງ ພໍ່ແມ່ພີ່ນ້ອງເອີຍ. ປາດໂທ້ ພໍ່ແມ່ພີ່ນ້ອງເອີຍ ບ່າວຄຳຫາກະເຫັນເນາະ ບໍ່ຄິດເລີຍວ່າປະເທດໄທຈະພັດທະນາໄປຂະໜາດນີ້ເນາະ ພໍ່ແມ່ພີ່ນ້ອງເນາະ. ລະດັບໂລກເລີຍເນາະ ພໍ່ແມ່ພີ່ນ້ອງ. ປາດ ສຳລັບບ່າວຄຳເນາະ ຫຼືວ່າທຸກໆທ່ານຄົນອື່ນກະເຄີຍເຫັນກະບໍ່ວ່າກັນເນາະ ພໍ່ແມ່ພີ່ນ້ອງ. ແຕ່ສຳລັບບ່າວຄຳນີ້ ຫາກະຮູ້ວ່າປະເທດໄທເພິ່ນ ປາດ ພໍ່ແມ່ພີ່ນ້ອງເອີຍ ສ້າງຕຶກຄວາມສູງເນາະ ຈັກຊິວ່າຈັກຊັ້ນເນາະ ພໍ່ແມ່ພີ່ນ້ອງ. ຖ້າວ່າຄຳນັບບໍ່ຜິດເນາະ 100 ຊັ້ນຄືຊິມີເນາະ ພໍ່ແມ່ພີ່ນ້ອງ ຕາມຄຳເບິ່ງໃນຄລິບເນາະ. ພໍ່ແມ່ພີ່ນ້ອງເອີຍ ນີ້ແຫຼະເນາະ ພໍ່ແມ່ພີ່ນ້ອງ ປະເທດໄທເນາະ ຄືປະເທດທີ່ວ່າລະດັບໂລກເນາະ ພໍ່ແມ່ພີ່ນ້ອງ ເລື່ອງມີຄວາມສວຍງາມ ແລະກະຄວາມພັດທະນາໃນໂຕເມືອງຂອງເພິ່ນເນາະ ພໍ່ແມ່ພີ່ນ້ອງ. ແບບປະເທດອື່ນຊິຫຼູຫຼາກວ່ານີ້ ບ່າວຄຳກະຄືບໍ່ເຊື່ອເນາະ ພໍ່ແມ່ພີ່ນ້ອງ ຄືບ່າວຄຳບໍ່ເຫັນເນາະ. ຄືບ່າວຄຳເຫັນກໍຄືປະເທດໄທເນາະ ພໍ່ແມ່ພີ່ນ້ອງ ຄືບ່າວຄຳເຊື່ອແລ້ວເນາະ ພໍ່ແມ່ພີ່ນ້ອງ ວ່າປະເທດໄທນີ້ພັດທະນາໄປໄກແຮງເນາະ ພໍ່ແມ່ພີ່ນ້ອງ. ຄລິບນີ້ກໍປະມານນີ້ເດີ ພໍ່ແມ່ພີ່ນ້ອງເອີຍ. ເປັນຈັ່ງໃດກໍຄອມເມັນບ່າວຄຳແດ່ເດີ ຄືບ່າວຄຳບໍ່ຮູ້ເນາະ. ປະເທດໄທເພິ່ນອະລັງການແຮງເນາະ ພໍ່ແມ່ພີ່ນ້ອງ ປາດ ພັດທະນາແຮງເນາະ. ຈັ່ງໃດກໍຢ່າລືມຝາກກົດຕິດຕາມ ກົດໄລ ກົດແຊບ່າວຄຳແດ່ເດີ ພໍ່ແມ່ພີ່ນ້ອງ ເພື່ອເປັນກຳລັງໃຈເຮັດຄລິບຕໍ່ໄປເນາະ ແລະ ມີລາຍໄດ້ທາງຊ່ອງຢູທູບເນາະ ພໍ່ແມ່ພີ່ນ້ອງ. ຫວັງວ່າບ່າວຄຳກໍຈະເຮັດຄລິບຕໍ່ໄປເນາະ ພໍ່ແມ່ພີ່ນ້ອງເນາະ. ແລະກໍຂໍໃຫ້ພໍ່ແມ່ພີ່ນ້ອງຝາກກົດໄລ ກົດແຊ ກົດຕິດຕາມໃຫ້ບ່າວຄຳແດ່ເດີ. ສາມາດເຂົ້າມາພູດຄຸຍກັນໄດ້ເດີ ພໍ່ແມ່ພີ່ນ້ອງ. ຄລິບນີ້ກໍປະມານນີ້ຄັບ ພໍ່ແມ່ພີ່ນ້ອງ. ສະບາຍດີ ສະຫວັດດີຄັບ.